ଯେନ୍ ସେ ପାରୁଟି ଯେନ୍ ନା ଯେନ୍ ଆମର ପାଖେ ଦୁକାନ ଅଛି। ଆସ, କାହିଁ ଗଲ ହୋ, ପ୍ରବୀଣ? ମୁଇଁ ଲୁକି ଗଲି ହୋ। ଆସ, ଆସ। ଦେଖ, ଟିକେ ଦେଖ। ଆମେ ଯଦି ମାର, ତୁମେ ନାଇଁ ମାରଲେ ଭିଡିଓଟା ଟିକେ ଆମର ଅଧୁରା ରହିଯିବା, ବୁଝିଲ? ଫାଇନାଲି ଉପରକେ ଆମେ ଯାଉଛୁଁ। ଯେନ୍ଟା କି ସେ ନିକଲୁ, ଆଉ ଗୁଟେ ଝରଣା ନିକେ। ଆଉ ଗୁଟେ ଝରଣା, ଯେନ୍ଟା କି ଅମୃତ ଅଛେ, ତୁମକେ ଦିଆ ହେବା 50 ଟଙ୍କା ମାତ୍ର। ଅମର ଫଲ୍। ଅମର, ଓ, ଅମର ବେଲେ ପାର ହେଇଯିବ ସିଧା। ହଁ। ଅମର ଫଲ୍। ଜଲଦି, ଜଲଦି। ନିଶା ଲାଗଲାନ, ଜଲଦି ଜଲଦି ଚାଲ। କେଇ ସେ କାଣା ହୋ ଯାବତୀୟ ବାନ୍ଦରପୁର? ସାଉଣ୍ଡ ଟିକେ। ଗଛ୍ ଗୁଟେ, ଗଛ୍ ଗୁଟେ କାଟମା ଆମେ, ଦେଖ ବଡ଼ଟା। ଆଉ ଧରିକି ବୁଲମା। ପାଏନ୍ ଟିକେ ପିଇବେ କାଁ ଆଜ୍ଞା ମାନେ? କେନ୍ ପାଏନ୍ ହେ? ଦାରୁ ବାଲି ଦାରି ରସ ପିଲେଇ ଦେଲ। ବହୁତ। ପଡ଼ବ ଝୁଟେଇ କରି ନିକଲା, ହେନ୍ତା ପାଏନ୍ ପିସନ୍ ହୋ। ଦେଖିକି ଲ୍ୟାଣ୍ଡିଂ କରବ। କାଁ କରବ, ଡବଲ ଡୋଜ୍ ପଡ଼ିଗଲା ବି ଲାଗି ଯାସି। ମତେ ବି ଲାଗି। ସିଷ୍ଟମ ବ୍ଲର ହେ ପୁରା।